ଯୋଗ ପ୍ରକ୍ରିୟାରେ ସିମ୍ବଲ୍ସ ମାନେ କେନ୍ତା ବିହେଭ୍ କରସନ୍, ଆସୁନ୍ ଆମେ ଦେଖମା। ଦେଖୁନ୍, ଯେତେବେଲେ ଆମେ +3 +କେ ଯୋଗ କର୍ମା ବେଲେ ରିଜଲ୍ଟ କାଣା ପାଏମା? ପ୍ଲସ୍ ପାଏମା। ହେନ୍ତା +3 ଯେତେବେଲେ ଆମେ ମାଇନସ୍‌କେ ଯୋଗ କର୍ମା, ଆମେ ପ୍ଲସ୍ ବି ପାଇପାରମା କିମ୍ବା ମାଇନସ୍ ବି ପାଇପାରମା। ହେନ୍ତା ଦେଖୁନ୍, -3 ଯେତେବେଲେ ଆମେ ଯୋଗକେ ଯୋଗ କର୍ମା, ସେତେବେଲେ ଆମେ ମାଇନସ୍ ବି ପାଇପାରମା କିମ୍ବା ପ୍ଲସ୍ ବି ଆମେ ପାଇପାରମା। ହେନ୍ତା ମାଇନସ୍‌କେ ମାଇନସ୍ ଇନେ ଯୋଗ କର୍ମା ଦୁଇଟାକେ ମାଇନସ୍ ମାଇନସ୍‌କେ ବେଲେ ଆମେ ମାଇନସ୍ ଏକା ପାଏମା। ଇନେ ଦେଖୁନ୍, ଇଟା ବୁଝବାର୍ ଲାଗି ଆମେ କିଛି ଏକ୍ସାମ୍ପଲ୍ସ କରିଦେମା। ଦେଖୁନ୍, ଆମେ ଯୋଗକେ ଯୋଗ କର୍ମା, ଯୋଗ 3 ବେଲେ କାଣା ପ୍ଲସ୍ ପାଉଛୁ, ବେଲେ ହେଥିର୍ 3 ଆର୍ 2କେ ଯେତେବେଲେ ମିଶାମା କାଣା ପାଏମା? +5। ଇନେ ଦେଖୁନ୍, ପ୍ଲସ୍‌କେ ଆମେ ମାଇନସ୍ ସାଙ୍ଗେ ଯୋଗ କଲେ ପ୍ଲସ୍ ବି ପାଇପାରମା, ମାଇନସ୍ ବି ପାଇପାରମା। ଯେନ୍ତା କି ଗୁଟେ ଉଦାହରଣ, 5 3 ଆମେ 3କେ ଯୋଗ କର୍ମା, ଯେହେତୁ ଇଟା ମାଇନସ୍ ଆଏ ବେଲେ ଦୁଇଟା କଟବେ, 5ରୁ 3 ଗଲେ 2, ଇଟା +2 ବାହାରିବା। କିନ୍ତୁ ଇନେ ଦେଖୁନ୍, 3ରେ ଯଦି ଆମେ 5କେ ଯୋଗ କର୍ମି ବେଲେ ଇଟା -5 ବଡ଼ ଆଏ, ତ 5ରୁ 3 ଗଲେ ଇଟା ବି 2 ହେବା, କିନ୍ତୁ କେନ୍ ସଂଖ୍ୟା ବଡ଼ ଆଏ? 5 ବଡ଼ ଆଏ, ସେଥିର୍ଲାଗି ତାର ଚିହ୍ନ ରହିଯିବା, ସେଥିର୍ଲାଗି ମାଇନସ୍। ତ ଦେଖୁନ୍, ଇ 2 ନମ୍ବର ଥିନ୍ ପ୍ଲସ୍ ଆର୍ ମାଇନସ୍‌କେ ଆମେ ଯୋଗ କଲା ବେଲେ ପ୍ଲସ୍ ବି ଆର୍ ମାଇନସ୍ ବି ପାଉଛୁ, ଯେନ୍ଟା କି ଅପସନ୍‌ରେ ବି ପାଉଛୁ। ହେନ୍ତା ଇନେ -3 ଆମେ ଯୋଗ କର୍ମା ପ୍ଲସ୍‌କେ ବେଲେ ମାଇନସ୍ ଆର୍ ପ୍ଲସ୍ ନାଇଁ ପାଏମା, ମାଇନସ୍ ଆର୍ ଇଟା 2, 5ରୁ 2 ଗଲେ 3, କେନ୍ ସଂଖ୍ୟା ବଡ଼? 5 ବଡ଼ ଆଏ, ତ ତାର ସିମ୍ବଲ ରହେବା -3। ଇନେ ଦେଖୁନ୍, ହେନ୍ତା ଇଟା ବି 5ରୁ 3 ଗଲେ ଇନେ କାଣା ହେବା? 2 ହେବା, 5ରୁ 3 ଗଲେ 2 ହେବା। ଇନେ ଚିହ୍ନା କାହାର ବଡ଼ ଆଏ? 5ର, ସେଥିର୍ଲାଗି +2 ହେଇଯିବା। ଇନେ ବି ଆମେ 3 ନମ୍ବରରେ ମାଇନସ୍ ଆର୍ ପ୍ଲସ୍ ଦୁଇଟା ପାଏମା। 4 ନମ୍ବରରେ ଦେଖୁନ୍, ଦୁଇଟା ମାଇନସ୍ ଚିହ୍ନାକେ ପ୍ଲସ୍ କରା ହେଲେ ମାଇନସ୍ ବାହାରସି, ଯେନ୍ତା କି 5 ଆର୍ 3କେ ଯୋଗ କରା ବେଲେ 8 ହେଇଯିବା, ଆଉ ଚିହ୍ନା କେନ୍ଟା ଅଛେ? ଦୁଇଟା ମାଇନସ୍ ଅଛେ।